အလုံးမဲမင်္ဂလာပါရှင်ဒီနေ့ညမှာတက်ဆက်ပေးမယ့်ဇာတ်လမ်းလေးကတော့စာရေးဆရာမကြီးတခုခင်ခင်လေးရဲ့ကိုကိုလေးကလောင်နဲ့မင်းနဲ့ရှင်းသားထားတယ်။မော်ဆရာမှတ်တမ်းဆွဲဇာတ်လမ်းလေးရဲ့ပထမပိုင်းတင်ဆက်ပေးမှာဖြစ်ပါတယ်။မော်ဝင်းတင်ကြီးဆိုတဲ့ကြေးပြားဆိုင်ပုတ်ကလေးဟာကြီးမာခန့်ထန်တဲ့တန်တန်ဝန်းတကားရဲ့ပြီးရှိအုတ်နေရမှာအယောင်မထွက်မပြောင်းလက်ပဲတည်ရှိလျက်ကြေးပြားဆိုင်ပုတ်လေးရဲ့အယောင်မဟောင်းနေတယ်လို့ပဲခြံဝန်းအတွင်းမှာမပြုတ်မပြင်းနှစ်ရွှေလာများပစ်ဆက်လက်ခတ်ထားခဲ့တဲ့တစ်ပင်ပန်းပင်တွေမှာလဲရွှေလျားရှုပ်ထွေးရဲ့အကန့်အခတ်အရွက်အနွယ်ရင်းနဲ့လူသွားလူလာမရှိအောင်အုပ်ဆိုင်လွှမ်းမိုးထားလျက်ခြံတစ်ခြံလုံးမှာလဲအုပ်ဆိုင်မဲမှာအလင်းအောင်မရှိပဲတော်ကြီးမြက်မဲလို့ဖြစ်နေတော့တယ်ထိုခြံအိုခြံရိုင်းရဲ့အလဲဘဟုမှာတော့အလွန်ဟောင်းနှမ်းပြီးကြီးမားရှိချလာတဲ့စင်ဝင်အုပ်ခန့်နှစ်တက်အိမ်တလုံးလဲတစ်ပင်ရိုင်းနေချာမှာတစ်စိတ်တစ်စိတ်သားအဖြစ်တွေ့မြင်နိုင်လျက်ထိုအိမ်ကိုနဲ့ခြံဟောင်းပိုင်ရှင်မှာဂျာမနီပြန်ဆရာဝန်ဥပါခတ်ဆိုတဲ့အဖိုးကြီးတယောက်ဖြစ်လေ။ဥပါခတ်မှာဂျာမနီပြည်ကနေဆရာဝန်ဘွဲ့ယူခဲ့သူဖြစ်တဲ့အားလျော်စွာစေပညာအတတ်မှာတပတ်ကန်းခတ်တက်မြောက်တက်ချမ်းလာသူဖြစ်ပြီးခန့်ငယ်ငယ်အရွယ်ကောင်းစဉ်ဟာမန္တလေးရန်ကုန်စတဲ့စီကားရဲမြို့ရိုးမှာကိုပိုင်စေးဆိုင်ဖွင့်ပြီးလူလာတို့ကိုလက်ခံကူတာခဲ့တာကြောင့်မြို့ပေါ်မှာအကျော်စရနာမည်ကုန်ထူးရခဲ့လေ။ဥပါခတ်ရဲ့ချက်လာစွာသောဇနီးများမှာသမီးငယ်လေးတယောက်နဲ့လင်းတဲ့ဥပါခတ်ကိုဖြစ်ခွာပြီးတေမင်းရောင်လိုက်ပါသွားတဲ့အချိန်အစားပဲဥပါခတ်မှာတော့စိတ်ပြက်လက်ပြက်ဖြစ်ပြီးလောကကြီးနဲ့ထွေးလာလုံးလားမနေတော့ပဲမျိုးရဲရွာတွေကခွာဖယ်ရှင်ကြောင်းပြီးပြင်ဦးလင်းနဲ့အနီးစကန်ဘူးတာကြာမော်တော်ကားလမ်းပေးရှိအဆိုပါမော်ဝင်းတင်ကြီးချိန်မှာမိမိတမြောက်ခဲ့တဲ့စေပညာရဲ့အမျိုးမျိုးအနေကောင်းတို့ရဲ့ရာအညောသားတွေကိုလက်တွေ့ဆုံဆန်းပြီးတပတ်တလန်းကပညာစွမ်းနဲ့လမ်းစားရှာပြီးနေခြင်းနဲ့သာမိမိဘဝကိုပျော်ရွှင်တမှုပြုပြီးနေရှာတော့တယ်လို့ရှင်းနေခဲ့တဲ့အသိမိတ်ဆွေတို့ပြောတဲ့အောင်တဆင်စကားကြားရလေ။ဥပါခတ်ကိုယ်တိုင်မှာအပြင်ကိုသွားလာခြင်းမရှိသလောက်နှဲပါလေ။အိမ်ကြီးမှာတော့အပြင်ကဟောင်းနေသလောက်အထဲမှာခန့်ခန့်တက်လွင်တဲ့အခန်းကျင်ရင်၍ဖြတ်တင်းတကားပေါက်အထက်ထက်တွေနဲ့ခန်းနာတဲ့ဆေးကန်းကြီးတွေကိုအံဝတ်တကားဝတ်တွေနဲ့တကွာစိတ်တိုင်းကြပြုပြင်ဆောက်လုပ်ထားလေ။အစီကံတယောက်ထမင်းချက်တမတယောက်နဲ့ထူးဆန်းတဲ့စေပညာနီးစန်းတစ်ခုစမ်းသက်ရှာဖွေနေရကြောင့်ဥပါခဲ့ရွယ်ချက်ကိုဘလိုဝေဖန်ချက်ပေးဖို့တောင်ခက်ခဲလျက်ရှိနေရတယ်။ဥပါခဲ့ရဲ့အတွင်းကျတဲ့လက်ရင်းလူယုံတော်ကြီးတယောက်မှာမန္တလေးမြို့ရှိရှေးကြပြီးကြီးကြံခန်းနာတဲ့ဥပါခတ်ပိုင်စေးတိုက်ကြီးမှာလက်ထောက်ဆရာဝန်ဥရွှေတင်းဆိုသူဖြစ်လျာဥပါခဲ့ကလက်ကောင်းရဲ့တပည့်လဲတပည့်လက်ထောက်ဆရာဝန်လည်းဖြစ်လို့စေးတိုက်ကိုစလိန်သစ္စာရှိသောညီရင်အကိုတများလည်းချစ်ကြတဲ့ဥရွှေတင်ကိုသူ့ရဲ့လုပ်ငန်းအရရနဲ့အကျံစီအမျိုးမျိုးတို့အပြင်တာရီသမီးစီးပွားရေးအစဥရွှေတင်ကိုပဲတာဝန်လွှတ်အပ်ထားခဲ့ရာဖြစ်ရာဆရာဝန်ဥရွှေတင်မှာအနီးစခန့်ရှိမော်ဝင်းတင်ကြီးချန်ကိုအရေးကိစ္စကြီးငယ်ရှိရာသူ့ရဲ့ကားလေးနဲ့မကြာခဏအပြေးရောက်လာပြီးဥပါခတ်အလိုရှိသမျှတို့ဆောင်ရွက်လုပ်ကိုင်ပေးရရှာတယ်။ဥပါခတ်သမီးပြူလေးဖြစ်တဲ့မေနွဲ့ရီဟာကျောင်းပည့်ရတွေမှာပြင်းကြီးစရာကောင်းလာတဲ့ဥပခက်ရဲ့မော်ဝင်းတင်ကြီးစီကိုမပြောင်းခြင်းပဲဆရာဝန်ဥရွှေတင်ရဲ့အိမ်မှာပဲသူ့ရဲ့သားသမီးတွေနဲ့တူပျော်ပျော်ပပနေရအများတယ်ဥရွှေတင်ရဲ့သားအကြီးကောလိပ်ကျောင်းသားတယောက်ဖြစ်သူမောင်မောင်များတီလကောက်မေနွဲ့ဤနဲ့တထန်းနဲ့စာတင်ပတ်ဖြစ်တဲ့တမင်းငယ်ထွေးထွေးတင်တီလကောက်မေနွဲ့ယူအဖေချင်းရင်းနှီးချစ်ခင်ကြသလား၎င်းတို့လူငယ်တွေမှာလည်းတယောက်နဲ့တယောက်ချစ်ခင်ကြတာစွာနေထိုင်လာခဲ့ကြလေတနေ့မှာတော့မေနွဲ့ကြီးထွေးထွေးတင်မောင်မောင်များတို့ဟာပူအိုက်တဲ့ကျောင်းပည့်ရဲ့အတွင်ဖြစ်ပြီးလေငင်းခန့်ရင်ဆိုသလိုမောင်မောင်များကိုယ်တိုင်မော်တော်ကားလေးကိုမောင်းပြီးပြင်ဦးလွင်ထွက်လာခဲ့ကြတယ်။ရှင်းနေစစ်ကင်တဲ့တငယ်ချင်းဖြစ်ရုံမကမေနဲ့ဤနဲ့မောင်များတို့မှာဖခင်ယောက်ကအတိပေးပြီးအချင်းရွယ်ယောက်ကလက်ထပ်ဖို့ပြောဆိုထားကြပြီဖြစ်လို့၎င်းတို့ကလည်းထိုကိစ္စကိုသိပြီးအချင်းချင်းသဘောကျချိန်နဲ့ချစ်ခင်ကြပြီ။ထွေးထွေးတင်နဲ့မေနွဲ့ကြီးတို့ကလည်းတငယ်ချင်းချစ်ရောင်မကလေးတွေဖြစ်နေကြရာအခုလိုလွတ်လပ်စွာသွားလာလဲပဲရတဲ့ကအပျော်ကြီးပျော်နေကြတော့တယ်။အဲ့ဒါနဲ့လန်ခရီးအနီးစခန်းရှိမော်ဝင်းတင်ကြီးချန်အီနာရောက်ကြတဲ့ကဥပါခက်စီဝင်ကြမယ်ဆိုပြီးချန်နဲ့ကိုကောက်အောင်မောင်းခဲ့လေ။တကားခောက်တဲ့ကြောင့်မျက်နှာတစ်ခုစာမြချောင်းကြီးရဲ့အပေါက်ငယ်တစ်ခုပွင့်လာပြီးဥပါခက်ရဲ့လူယုံအစီကံကြီးဥတာကောင်ရဲ့မျက်နှာပေါ်လာတယ်။အော်ရီရီတို့ပါလား။ဒါပေမဲ့ဆရာကြီးကအရေးကြီးတဲ့ကိစ္စတစ်ခုရှိလို့ဘသူလာလာတကားမဖွင့်ပေးနဲ့လို့မှားထားတယ်။ဒါကြောင့်မဖွင့်ပြရစေနဲ့လို့ပြောလေ။သုံးယောက်သာကားပေါ်တက်ကြမယ်ပြုနေစဉ်ခြံဝန်းနဲ့အချားကားလေးတစ်စင်းဝင်လာတော့တွေ့ကြတာကြောင့်ခဏရက်တက်ကြည့်နေကြတယ်။ဝင်လာတဲ့ကားလေးမှာအချားမော်မောင်မောင်များနဲ့ထွေးထွေးတင်တို့ရဲ့ဖခင်ဆရာဝန်ဥရွှေတင်စီလာတဲ့ကားပဲဖြစ်လေ။ဥတာကောင်ကဥရွှေတင်ကိုမြင်တော့တကောက်အလင်းစလို့ဖွင့်ပေးပြီးဥရွှေတင်အထဲဝင်သွားတဲ့အခါဒ
ถ้าก้าวลีตาห้ามาแค่เลี้ยงแม่สาวถ้าก้าวเปลี่ยนไปเลยเด้จีซันมาม่าอยู่รู้ตั้มีอะไรแล้วจุ๊ยมาแค่แม่เน่ซีบีนันเนปัตตาเกย์สาสโรอุตากาวยะจะจันนาซีจูบีถ้าก้าวพูดไปยาเร่กว่าพี่พี่รอที่แต่ทารินเนี่ยอยู่ทุ่งมาเวลุบยาวเลยมาม่ามีอะไรที่เราอายุดีอเป็นแม่แค่ไม่จันซีนี่อ่ะพอรู้ทุกใจซีบีนันเนี่ยเสด็จจันซีนี่เลยมาตียาวสิ่งนั้นเองมันไม่ตีอะไรกูกูมีอะไรพี่พี่เอลูกก็สามารถทำอย่างกูกูมีอะไรพี่พี่อ่ะตีสมมุติตีจริงเลยกูกูมีอะไรพี่พี่ไม่จีบอะไรเปล่าเปล่าเลยไม่เปล่าสองตานี่กูพี่พี่อ่ะปูซูดีแกทับเพียงพูดเนี่ยตัวหาตัวสิ่งนั้นมาท้องนี่นี่เปล่านี่นี่สิ่งลมหอบเบาลาบะตัวจ้าสูสูบีต้องยาวตากระบอกจะไปจะเปล่าเปล่าขี้สัตว์ตัวจ้าเลยเอ็งจีตะคุโลมาเนี่ยเฉยไม่พี่เลยก็จ้าได้สิ่งนี้อุจจาระอปอดะสิกันยောက်တဲ့ကနာယုံမကြာခဏကြည့်ပြီးစောင်းစားနေဆရာဝန်ဥပခန့်နဲ့၎င်းနာမှာတော့ဖောင်မိတို့နဲ့စမ်းမာတန်ဆဲမုံရတဲ့တငယ်ပြူတယောက်နဲ့အရွယ်တူမိမ့်မက်ပြူတယောက်ကိုတွေ့ရလေဥပခန့်ကလက်ထက်ရနှစ်ချက်ကြီးကိုစင်ငယ်တစ်ခုပေါ်တင်လိုက်ပြီးအော်ကိုရွှေတင်အချိန်မီရောက်လာရင်ဘယ်မလဲဟိုကပါရဲ့လားပါတယ်ဆရာရဲ့ဟောရီမာဆိုပြီးတက်တာကိုထိုးပြလေရဥပခန့်လည်းကျေးဇူးတင်ဝမ်းသာတဲ့မျက်နှာထားနဲ့ပြုံးပြုံးကြီးကြည့်ပြီးอ๋อเอ็งเนี่ยจะไล่ตาแกๆอต้วนตะคันเนี่ยอยู่ตั้วไปတော့ဒီတငယ်ကိုလဲစမ်းသက်စစ်စေးပြီးပြီးကိုရွှေတင်ရှာလာတဲ့တငယ်ပဲလေတဲနေရကြတယ်တတိဖြတ်တိရလဲရှိရဲ့ကျမ်းမတန်ဆန်နဲ့တွေးသားနဲ့လဲအများကြီးပြည့်စုံတယ်သူ့ကိုလဲအဆဆပြောပြပြီးပြီးကိုရွှေတင်ရဲ့တငယ်မလေးကိုလဲငွေ300ကဲလေထားရပြောပြပါပြီလာလာတငယ်အချင်းစီပြီးစေးစမ်းကြဆိုဆိုပြီးအต้วนตะคันဝင်သွားလေယောက်ျားပြုတ်လေးအต้วนตะคันဝင်လိုက်သွားကနေမှမိမပြုတ်အသိရေကိုလာအခန်းထဲသွားမယ်။တင်းရောဒီရဆောင်နေမလားအထဲလိုက်ခင်မလား။တင်းတော့ကြည်လဲကြည်ချင်းနဲ့မကြည်လဲမကြည်ရပါဘူး။ဒါနဲ့ကိုလာရဲ့တင်းဘာဖြစ်လို့လဲမသိဘူး။စိတ်လေးလိုက်တာမလုပ်ကြပါစို့နဲ့။သူတို့ငွေပြန်ပေးပြီးပြန်ချပါစို့လား။ဒီငွေလဲမလိုချင်ပါဘူး။အိုကွယ်တင်းရလဲစိုးရိမ်စရာမဟုတ်တာ။ကိုလာကိုမေးဆေးပေးပြီးသူတို့စမ်းသပ်ထားတဲ့စေပညာတရားအထမြတ်တယ်မမြောက်ဘူးဆိုတော့စမ်းရုံလေးစမ်းကြည့်မှာပါကိုလာတော့မှခက်ကြက်ကြီးတဲ့အလောက်ကံရလည်းမရှိတော့ငွေရှာတဲ့အခါလဲဒီလောက်အချောင်ရတာရှိအောင်မလားလို့စိတ်အားထက်သန်စွာချော့မော့ပြောသေးတိုင်းအောင်အသိမှာတော့အရင်ကချစ်ချင်းနဲ့ခွင့်ပြုခဲ့ပြီမယ်အခုလိုဘလူးတွေဒူးတွေမိမိလျောက်ကြောင်စေဝါးနဲ့ပြုပြင်စီရင်မဲ့ဆက်ဆက်ရှိတဲ့အခါမှာတော့အကြောင်းမဲ့စိတ်တွေမတိုးမတက်နဲ့လေးလံလာပြီးစိုးရင်တကြီးကန့်ကွက်မိရှာတော့တယ်အော်မောင်ရင်လာလာစမ်းသပ်စရာအချိန်နည်းနေပြီလို့ဆိုပြီးမောင်လောက်အထဲကိုခေါ်ယူလိုက်စင်မှာမိမဖြစ်သူကလည်းဝင်မဲလို့ရဆရာဝန်ဥပခတ်ကအိုးတငယ်မမင်းအပြင်ရပဲထိုင်ပြီးဆောင်နေစိတ်ကနဲ့လူပေါ်ဝင်လို့မဖြစ်ဘူးလို့ပြောလိုက်တာကြောင့်အသိမှစိတ်အားငယ်နေပဲအပြင်မှာကြင်ရရရှာတော့တယ်ထို့နောက်မှာတော့သူတို့ဘာလုပ်တယ်ဆိုတာမြင်ရအောင်ချောင်းကြည့်မယ်ဆိုပြီးတော့အပေါက်ငယ်ကိုစူးစားရှာဝေနေတယ်သို့တော်လည်းအပေါက်ရှာဝေဖို့တော့ခက်ခဲနေတယ်ကြည့်ချင်းမြင်ချင်းတိုင်းမကြည့်ရမမြင်ရတဲ့ခါစိုးရိမ်တော့ကစိတ်တို့မှာပို့ပြီးတော့ပြင်းထန်လာတော့တယ်အတန်ကြာတော့ကံအားလျော်စွာအခန်းထဲကစကားပြောတဲ့လေးကိုတက်တဲ့ကြရပြီနားဆွင့်ထောင်းလိုက်မိရ၃နာရီတိတိဒီလိုအသေးတိုင်းထားမှရမယ်ပြီးမှဒီတအားပေးကရိယာလေးနဲ့သူ့အသက်ဝိညာဉ်ပြန်ဝင်လောင်လို့ရမယ်ဆိုတဲ့အတန်ကိုကြားရလေဟုတ်ပါပြီကိုလောက်သူတို့တက်ပြစ်ကြတော့မှာပဲသူတို့ပေးငွေ300လဲမဟုတ်မှလွယ်ရောဟိုအသက်ဖို့ရောချေးပေးတဲ့ဘောနဲ့ပေးတဲ့ငွေပဲဖြစ်မှာပဲဒီတော့ပလရဲကိုအတင်းပြေးပြီးတော့တတင်းပေးမှဖြစ်တော့မှာပဲလို့ပိုင်းဖြတ်ပြီးအင်ကြီးကလှင်မြန်စွာပြေးထွက်လာတယ်။ချံအပြုံရောက်ပြီးပြင်ဥလင်သွားကြောက်လန်းမိုင်းပေါ်ရောက်ရင်အရင်ဆုံးတွေ့ရတဲ့ခရီးသွားမော်တော်ကားတစ်စင်ကိုစိုးအတင်းတောင်းမယ်စီနေပြီးပလိဌာနာကိုရောက်လာလေ။ကတိုက်ကရနဲ့ပလိဌာနာကိုရောက်တော့ရောက်ရောက်ချင်းပဲဆရာပလိအရာရှိတို့ကျမယောက်ျားတစ်စိတ်လောက်ကယ်ပေးကြပါရှင်။ကျမလင်ကိုဆရာဝန်ဥပခတ်ကခေါ်ယူပြီးသူစေကန်းရဲ့မှာတကားအလုံးပိတ်ထားပါတယ်။ကျမမသိကောင်။သူတို့ပြောကြတဲ့စကားတွေမှာလည်း၃နိုင်တော့အသေးတိုင်းထားမယ်လို့ပြောတင်ကြတယ်။တစ်စိတ်လောက်ကဲပေးကြပါ။ဒီအလုပ်ကိုနည်းနည်းလေးမှကျမသဘောမတူပါဘူးလို့ဆိုပြီးပလိတ်တွေကိုမရမကတိုင်ချက်ပေးပြီးအရေးတကြီးခေါ်ယူလာတယ်။အသိန်းနဲ့ရဲတွေစကားပြောကြပြီးအရေးတကြီးနဲ့မှောင်ဝင်းတဲ့အချင်းစီကိုလာနေစင်မှာဆရာဝန်ဥပခတ်နဲ့ဦးရွှေတင်တို့ဟာ၎င်းတို့ရဲ့စေကန်းရဲ့အတွင်မှာနည်းနည်းတိမ်မွေပြီးအရေးပါအရာရောက်လာတဲ့မိမိတို့ရှာဖွေစမ်းသပ်ထားတဲ့စေးနီကိုစိတ်အားထက်သန်စွာအလုံးရှုံနေတော့တယ်။မောင်လာမှာလျှက်စစ်တပ်အိုဝါယာကျိုးရုံးနဲ့ပြုတ်ပြင်ထားတဲ့မှန်တစ်တာရှိတဲ့မှာပလက်အိတ်နေရတယ်။ထွက်တော့ဝင်တော့ကိုလည်းဆရာဝန်ဥပခတ်ပြောတဲ့အတိုင်းခက်မှန်မဲမဲရှူနေရတယ်။
มันได้ได้ช่วยข้าวยังไปมาหรอว่าอย่างเจ้าจิ้งเอ๋ป่าวเนี่ยสุดที่ตัดสินใจพันบุพันบิวพันโอพันจางเลยอัดได้ทว่าอเมริกาเปียร์ควดเลยสักอพยพไปคลาวอเมริกาเนี่ยชาวทวีเนี่ยเส้นยันตะกุชิเลยอุบากะมาลายทว่าเดินตะกุสู้ๆใจจี้อันนี้ใส่ใจใจเฉยนิวชาวด่านในทะเบียนเนี่ยถ้าควักคงกันเลยนะมาอัดเช็บอัดเต็งคลาวในบุพันบิวเนี่ยอุชวยเดียวและในอัดเช็บไปลายด่านในทะเบียนเนี่ยอุชวยเดียวคงอัดส่งชีคลาวตะกุในลายเลยอ่ะพันบิวพันชาวพันบิวพันกว่าเดินทางคงเงาตะกุลงชีสักกี่ยามันเดียแต่ย้อนย้อนตั้งยังเนี่ยตัวเสียบานเนี่ยตัวดาวินชิดมีสาวยันนี่เลยอุบาคันเนี่ยอุชเชดินโอเล่ตะคลอกุพันเบียนะแม้ติดอะไรชิมาลาวไซปีเอเกคันนี่ใจมาลามาคงบอกชิพันดีพันโอริลูชาเลียดีกรีมากกว่าชิตะเพี้ยเพี้ยลูชาเนี่ยเอ็มยาวและแดงกันเลยตะเพี้ยเพี้ยเนี่ยแม่ไม่ตีเนี่ยลาลีมาลาเนี่ยอัตชูแตนี่อะไรตะซาตะซาวิ่งแล่นตัวไปน้าสาวมาแล้วแม่งก็ชี้เอ็งยาวและแดงเลยลงวันยิงตัวเนี่ยเดียวเนี่ยมาลายอัตชูเจนเลยลงวันยิงเสียตัวไปลู่ตัวเดียวลู่พี่ลาเลยอุบาคเลยมาลาวนั่นจะเนี่ยน้าท้าวยานี่ตีตัวไปอ้อมไปอัตกูทบีเดียเนี่ยน้ากูที่นี่ได้ต้องพิบอัตพิบไหลลู่สุรอุชวยเดียเลยอายาจีเนี่ยซวาเสียใจอะไรสาวจิ๋วพูดมีชี้แม่เลยทุนเอาอุบาคเอาอุชวยเดียอยู่ไหนตีเด็ดดังเงี้ยพูดเลยไปทุกเกษามาเอี้ยจีซองอัตโต้เวซองอัชโชอัชชาพี่เดะถ้าพันตีลีเดซองชูยานี่ตาซาทอยู่บีคงบอกชิถ้าคว้าพันโอริเอเล่บอกว่ามาตีซาตัดสินไรเลยพันที่อุกขันแก่ซาตัดสินเบียนะถ้าเขาเลิกกูพูดไปลงวายาจูรุเน่มาลาลังเชียแมนติดาวสะตัวตัดสินมีเนี่ยดาวมาแค่ไซจีเน่ลงจงเน่สีกันอีตะกูลงมาเราเลยเสียท่าแต่หนุ่ยเน่สูญานี่เลยที่มากูช่วยเดะฮาร์รี่เต็มบริษัทมากกว่าที่เกี่ยวกับมาทุกที่อาเขียบเองอัตตะกูทบีเรคามาเอ็มยองลินยิงด้วยอัตตะทัดดาวิสวาตียาเองอากูอัตตะกูเปลี่ยนตัวในคามาเลยลู่เย่อัตตะเวมีนั่นลงตัวเลวชาลาในตัวใหญ่เนี่ยเอ็มยองและแดนเลียเปลี่ยนมีเลวชาลาเมตาจาวที่เอ็มยองอ่ะแมนติดอะไรลู่เย่อัตตะกูชิมชิอันเนี้ยตัดที่ปีเนี่ยฮาร์รี่พันธีนักกูหารอทบีอัตตะกูเปลี่ยนเวลาเสียบลู่ลู่ยาเร่ปัทมาเอเยจีซงสุราตีบีเบลีทีนี้ต่ออามีตัวไม่สวยเนาะที่กระบายมาโชว์เนี่ยเต็งคาราโร่อันนี้สารู้สุดที่อะไรแต่คาร์เร่กวยตัวไหมพลอยพูดแต่เนี่ยพิสิสว่าเลยประตูมาแต่โมพี่นายจามาไม่เข้าบูขมยานเนี่ยจงเนี่ยเนี่ยเอาเถอะสันแต่ด้วยชีตาเรนิโมจู่ก้าเลยที่เป็นยาวขมยานไปต้องชาไหนไหมฮอเอ็มยาวแล้วแต่ลูกขานี่บีจีซันมาโอ้กูเชื่อใจมาเล่าตีบ่าวขมยานสิกัดเทนี่ลูกบ้าแต่นายกวยดีดีจามาแต่บริษัทมากกว่าเถอะทุจริตไหมไม่เข้าละอากูสังามินิดาวมิชิดิวอุบาเคเฮาตาเบะจูกะเตบิเซโซเนียลูอเปียลูดันรีเทเนเบียเอเตรีบาเลดะกามาอูตากาวอสังทายมอลาฮาบาเรฮูอูตากาวอเยดซีปตูมะมะวนยองส่องเนบาเรโทเฉยมาซีกันดะกาวสุญญะซวาทุบิอเมียนพ่วยมุเชอานาตันเนโอทับปิจาเรฮอกูชุยเตเชรีเบะฮูพาเมียลาบิหนอกเชจาเลไม่ติวมาผิดบุตรก้าวพ้นไปมาผิดไม่ทันเองจู่ตาพ้นแล้วยังล่ะอุบาคะโอ้นี่เป็นสิกิสาบอกเลยจู่ตาตามเองแค่ไหมขมยาฮอร์รี่พันธิกลีวิจูบีมาเลยบอกกับเซนจีบีว่าพันธิกลีอาจตีอีจีเอมาเปลี่ยนสีมาช่วยมาสิเนี่ยจู่ตัวแต่ในยืนนิ่งลูกไก่จะสีทาเลยเปลี่ยนสีเปล่าเก๋เก๋หูตาไปอ๋อลุ้นสูบีถ้าเขาเลี้ยวไปบีพันธิลูกกับยาเกียร์ผิวอยู่บีติดตามเองมาตีสาสาเทบีอุชวยเดินเล็กกว่าอภิลูกว่าเด็กตัวนี้เนี่ยเต้นชอบทับยีบีอ๋ออุบาขมาโรเชื่ออยู่ตะก้าวพื้นไปเลยเดะไปเลยดูก้าวสามีเชื่ออุจอาเทพกูเปลี่ยนเวลาถูกไหมเต้นพี่เลยจะมาอยู่จับมาเลยกูไล่ลูกขวีสิ่งที่ชาวไล่ชาลีเชื่ออยู่เด็กชัวอุบาขกูวางทับีชัวมาเล่าชาวไปจ่ายเต้นมาแม่ได้ได้อยู่ตัวทวีอพงพื้นเลยเด็กอ่ะเท่ามาเส้นเส้นอัตวันยังกินเลยมาเล่าเล่าตัวยารออเมลีฮูกูลาวตบเย็บปีจาบีฮอรีมาลุสุบีตะคาเรไม่เหมียวตัวเลยอ่ะเชอรี่เลยเล่าในตะกว่าตุ้ยชิยาเรซียาเวงอุบาคะกูและเทคขลายจาเลยอุบาคะมิมิยีเวซูซาเลียชิเอลูกกับเจสซี่ยงตามกากงเตยชิซียาเวงที่เอาผิดแต่มิมิโอลูตั้มมูเนเชอรี่เอพันซี่เอาขยันเลยกาใจมันอ่ะเข้มยาขยันขันเลยมิมิโอพันซี่ขยันอ่ะแต่ตัวเด็กเอ็ดตะกูเปลี่ยนมาตัวใหญ่ที่มาลาด้วยปูวิสัยเปลี่ยนมีตัวยามาอุบาขมาโรพามาไม่เปลี่ยว
อแต่ยารอมองละลาวจีบีอุปาขากุกกะแหลงเชนด้วยเลยอะอุปาขามารอสกาดลงมาไม่เปียวเว้ยใส่ตู่ใส่เป็ดตาจ้ะด้วยเวจีนี่ยานี่อแต่ยาเชนด้วยนี่ยาท้อตาถั่วลาเว้ยเฮ้คุยสกาไม่เปียวเนี่ยนี่เหลงงาไม่ตับผู้นี่ตัดตานี่เยื่อตัวขอลงงาอลุ่ยเลยอาลงเป็ดสีมองละเลยอแต่เป็ดไม่เสร็จไปยาเรานี่เอ็มมาจะไม่ได้หรอกพี่พี่เนี่ยจีเปียวเลยอแต่ยารอมาขานายกะกะแหลงทับไปเชนด้วยเปียวเลยเชอรี่มาเลยเฉยๆซะอกงคันเลยไม่สิเว้ยแกเสียวินขมยอลุตะมุทินชาเนี่ยด้วยพั้นหาราเว้ยอลาวเลยกัดแท้อยู่อะไรเลยลูกเปียวอ่ะอุบาขะเลยหมองละไอ้อลาวบะกูหวนเนเรญญะนายเนี่ยตะแช่เลยจีไล่ไปหนีจ้าบ่าวเยรุเยดีอลาวอ่ะตะแกอปี้ตีตัวราไม่หุบได้บ่าวจုပ်เซปัญญาเนี่ยเปลี่ยนชินเอาลงผู้ยาคณะตัดหาราบาไม่ยอมขมยอลุ3นายแล้วซาวลุสกาดองไม่ส่งได้เกยเชอรี่มาฮ่าตัดฉิม้อจาเลยအဖိုးခမည်းယူနေလားတေးပြီးရလူတယောက်တကောခမည်းလူတော်ရခုနေဆရာဝင်အိုးချူချူနဲ့ရွက်ပြက်ကြီးမပြောနဲ့မိုးဘောကတကြားနဲ့ဖျားတော်မှာမတက်နိုင်ဘူးကဲကဲဟိတ်ကောင်နေဒီအဖိုးကြီးသွေးယူသွေးနဲ့ပြောနေတာခယူးဆိုင်ပြီးနားထောင်နေနဲ့ညံ့ညံ့ခေါ်ခဲ့ကြထို့နောက်အလောင်းရလူပါကတ်ထာနာကိုဖမ်းဆီးခေါ်ဆောင်လာခဲ့ကြလေမော်ဝင်းတင့်ကြီးချမ်းရနေနာမည်ကျော်ဆရာဝင်ဥပခတ်ကြီးကိုလူတတ်မှုနဲ့ဖမ်းဆီးပြီးရုံးတင်တရားဆွဲထားကြတဲ့တင်းစာအစားဆုံးမှာထင်ရှားပေါ်လင်စားပါလာရတွေ့မြင်ကြတဲ့သူတွေမှာအကြောင်းရုံမသိရှာကြတဲ့တိုင်ဒီအဖိုးရဘတ်နဲ့ကြောင့်အိုကြီးအိုမလူအများရဲ့အသက်ချောင်းရဲဆက်ဆက်တက်ရလဲအလိုတွေးသူအတွေးအချို့ကလည်းအဖိုးရရန်ညိုးတစ်ခုရှိလို့ဒီလိုတက်တာဖြစ်မှာပဲဟာဒီအဖိုးရသွေယူမော်ယူလောကတတ်ပညာယူဟိပါဒါကြောင့်စိတ်ဆက်တဲ့ဘောနဲ့ဒီလိုငွေပေးဖျားယောင်းမီးလောက်တာနေမှာအလုံးမနိုင်တာနဲ့လူတယောက်ရဲ့အတားအချောင်တက်တက်မြဝင်တရားရှာတာပဲအတော်ပဲအုပ်အော်တောက်တင်းဖြစ်နေရဲ့ဥပခဲ့ရဲ့တမီလီမီနွဲ့ဤမှာတော့မိမိဖခင်မှာဂုံတရေရှိဆရာဝန်တယောက်ဖြစ်ပါလေရဲ့တားပြစ်မရဲပြေးဆိုသလိုဝါသနာကြီးလာရဲ့စေပညာအတွက်အချက်တကဲအကျိုးနဲ့ဖြစ်ရတာတို့မကြားရမမြင်တာဖြစ်ပြီးမျက်ရည်နဲ့မျက်ခွန်ငိုနေမိရှာတော့တယ်တခါတလေလဲခယူးနာတော့တာဖြစ်ပြီးသူ့ဖခင်ရဲ့စေကန်းယူတာမီးရောင်ရှို့ပစ်နေတော့တယ်ဥွှေတွေမှာတော့ဥပခရဲ့လူတက်မှုတွေအမျိုးမျိုးအဖက်ဖက်ကနေစ조사ဆောင်ရွက်နေရတယ်။အဲ့လိုနဲ့နောက်ဆုံးမှာတော့အမှုစင်ကြဲစားမယ့်နေကိုရောက်ခဲ့လေ။ဥပခရဲ့နှုတ်ပတ်ဆက်ကနေရှုံးတင်စစ်တဲ့အချင်းအားစားပြီးစီရင်ကြဲစားမယ့်နေအထိမောင်လောက်တမင်တက်ခြင်းမဟုတ်မိမိစံတက်အောင်မြင်ထားတဲ့သေသူကိုအသက်ပြန်ပြီးရှင်စေရဲ့စေပညာနှီးကောင်းတစ်ခုတွေစံတက်ရဲ့အလုံးကခတသေးစေရကြောင်းထို့အလောင်းကို၃နာရီအတွင်းအသက်ပြန်ဝင်လာဖို့ပြုလုပ်နေစေရဲတွေလာရောက်ဖမ်းဆီးခြင်းခံရအလောင်းကိုလည်းစေးရုံယူပြီးရင်ခွဲရကြအောင်အားလုံးချုပ်ရင်းပြစ်စီသွားတာကြောင့်မောင်လာအသက်မှာမဆုံးရှုံးတင်မဲနဲ့ဆုံးရှုံးသွားတာကြောင့်မိမိစေးပညာမှာမောင်လာရဲ့အသက်နဲ့မဆန်းသက်မီရှုံးတကောင်ကြွက်တကောင်ကြောင်တကောင်နဲ့မြောက်တကောင်ဆန်းသက်အောင်မြင်ခဲ့ဖို့ကြောင့်ဒါကြောင့်မောင်လာကိုရဲရဲကြီးဆန်းသက်ရဲကြောင့်ဖြစ်ကြောင်းဖန်စီစဉ်အခါရဲရွေသား၃နာရီဆိုင်ခဲ့မယ်ဆိုရင်တော့မောင်လာအသက်ပြန်ရှင်လာမှာအေကန်ဖြစ်ကြောင်းစာရာတွေပဲအဖန်တလဲလဲထွက်ပေါ်လာတာကြောင့်ရှဲရအစတရားသူကြီးနဲ့ဂျူရီလူကြီးတွေအစတယုံယုံပွဲစားစီရဲ့တဟာဟာတော်တော်ဖြစ်နေတော့တယ်တပည့်ကြီးဥွှေတင်တယောက်သားပဲဥပခရဲ့အစွမ်းထက်တဲ့စေပညာအကြောင်းသိရတာကြောင့်ဥပခရဲ့စကားတွေဘလောက်လေးနဲ့ကြောင်းသိလေတယ်ဒါကြောင့်ဥွှေတင်မှာရှင်နေကြသူတွေကိုဥပခန့်နေသူစိတ်ထဲကနေနာကြီးနေတော့တယ်အဲ့ဒါနဲ့ထိုနေ့ဖို့နောက်ဆုံးစီရင်ချက်မှာဥပခန့်ကိုသေးစားသေးစီဖို့ကြိုးတံပေးလိုက်တဲ့စီရင်ကြအားလုံးရဲ့ယူဆထင်မြင်ချက်အတိုင်းထက်လျှော့ပါခြင်းမရှိထွက်ပေါ်လာခဲ့လေရဲ့တယုံလုံးရှိလူတွေမှာမိမိတို့မှန်းကျင်တဲ့ကိုင်နေရာကြောင့်များစွာထူးခြားမှုမရှိလာပေမဲ့တမီးဖြစ်သူမေနွဲ့ဤမှာတော့ဖခင်ရဲ့ချစ်ခြင်းနဲ့ပြင်းပြစွာပူလာမင်းဖေဖေရဲ့ကောင်းကြတည်ရလားဖေဖေစေပညာအတက်ဆန်းလုံးလို့တေပန်းပွင့်ရပါပေါ်လားဖေဖေရဲ့လို့ဥပခတ်ကိုပိုက်ဖက်ပြီးအားရပါရငိုကြွေးရှာလေရဲ့ဥွှေတင်ကတော့ဝမ်းနဲ့စိတ်မကောင်းတဲ့မျက်နှာနဲ့ဥပခန့်နာကိုရောက်လာပြီးဆရာကြီးဘာမှစိတ်မငင်နဲ့နော်ကျွန်တော်တို့အယူခံတက်ပြီးသူတို့ကြိုးမဲ့ရုံမပြတ်ပြောင်ဖြက်စီးဖြစ်မယ်လို့တီတူပြောရဥပခန့်မှာမနစ်လာတဲ့မျက်နှာနဲ့ခေါင်းယိုတွန်းတွန်းရမ်းပြီးအိုးကိုရွှေတင်ကြုံမကြိုက်ဘူးခမည်းဘယ်နည်းနဲ့မှအယူခံမဝင်ရဘူးအခုပေးထားတဲ့ကြိုးမဲ့တာရှိပါစေကြော့ဖို့မှာတတ်တတ်တကြုံကြရတဲ့ကြိုးမဲ့ရပိုးပြီးအဖိုးတန်တယ်ဥွှေတင်ကဥပခတ်ကိုစိတ်မနှံ့မသေးရလားလို့စူးစိုက်ပြီးစိုးရိမ်တကြီးကြည့်မိရှာတယ်။ကိုွှေတင်ကျုပ်ကိုယူနေတယ်ထင်လို့လား။ကျုံမယူ။ဒ
ทีอาจารย์จะเหยียดยี่จงชีวิตจะเบียบทีอันนั้นล่ะจะตุ๊ดูเปล่าไหมขมยาตีชาลวามไหมเนาะกะทีกองกองแข่งเสียมาใส่ชาบาสิไอจะเปล่าไหมจะกูอายุแกมวยเนี่ยตัวรู้ยาใช่แน่หนิมาจะไม่เนี่ยตับภาษีเราไปคุยเรื่องจะอะไรเอาแต่จะบอกสูบีตีบีบีเซนต้าอูเนาะเราเชื่อเยี่ยวอันยังอยู่เชื่อเนี่ยมาคู่ตัวนี้ท้าบงเราท้าบีจะสีแม่สัตว์ท้ายนี่เนี่ยเว้ยจะอุตากูขมยาเปลี่ยนด้วยฮอบีล่ะเจ้ามีอาตียาเปลี่ยนชีนาเรสวยเนาะแต่นายเงินเราตัวขาดตรงเท่าตัวมาเว้ยเจ้าจะก้าวน้ำเอาเองอายุเราวันเย็บีมาตียาตะเพียนตีซาตีเสือลูอเมนชาไลเดตียาตัวจีเนจูรีลูจิโอเลยงาเสพยาสาวก้าวก้าวอีตีจ่าไปลาลูอาจารย์เปล่าเลยไหมเอร่าขมยาไม่มีเนาะโทษใช่ไหมอาเชนสิยาสาวเย่เอียชีบยาลูจินเคยบุกเปล่าเลยค่ะอุชวยเดียอุบาขะกวันยาวเชนเลยสาวนู้สันนี่จะนอนได้ไหนแต่เราจูซาบาไม่รู้เราส่งกระดิบไปลูเจนคุยกันเลยไม่เนื่อยเลยมาเราไม่มีพักเหรอจูแดนไปไล่เดสเรอไม่อยู่จ้าลายานะเด็กใหญ่เนี่ยแต่ที่ไม่ไปตัดตัวอะไรจ้าเออโมโตกันเนี่ยมีข้อสังเกตอะไรเถอะพี่เจ้าพี่เจ้าไปเราต้นในจอดเชิงกันเราอยากชี้เฉยมาเสียกูกูเลยอ่ะเปลี่ยนอุ้งเลยมาคุยเนี่ยน่าอยู่เนี่ยเสียเช่นเมื่อจูบมีเนี่ยอ่ะกูนี่ไปเอเดพี่เนี่ยเสียละกันลากให้ไอ้จางเอ๋มาเสียกูกูเลี้ยตีไม่สุดพี่เด้อวันหลังอุลาไปยังหนูจ้าใจยาเสียเช่นเมื่อจูบมีนัวไม่ยามกัดเต้าเหม็นขยายไปขอเป็นลาจ้าเสียสุดเรนี่เน่เอ็งอุกแกมาลีเอ็มยันนี่ยาปีท่าขยายเมื่อจีเอ็งที่เด็ดได้เอ๋ยมาเจ้าวันแค่นั้นลายต้องอาศัยเอ็งดาวปรีบอกการมาเลยวันวันเปล่าเปล่าเอ๋ยเอาเสียแต่เนี่ยตัวยามาอุบมีเนี่ยดีกว่าเอ็งตัวเอ็งดาวเอาป้องเนี่ยมีนามาเปล่าไม่ตายเอาไว้นี่เอ็งเนี่ยเปียวมวยจีเนี่ยจะเกมีจ้าโยเซนเปลี่ยนสาชินิดาลูด้วยเนี่ยแหละถ้าจำโมเสียเลยจะตัวพาลูกยังไม่มาเดียวจ้าสอนมโนเนบีเสียเลยจ้าวันหลังอุลาบีเสียแต่ที่ยานี่ที่พี่เนี่ยงานเราโกโก้ยายาบีเฮสูบีอายุจะเป็นขอยาลาบะเป้เก็บเอาเสียเอ๋ลบยันเงินเลยเนี่ยเปลี่ยวชาโรอู้เย่ทีหลังมาเจ้าบ้านเนี่ยนานาบัวเนี่ยไปยกกับเสด็จแม่จะน่าด่าเวทาบะตัวยามาอุ้ยพี่บอกจะจังจะนอนตีบุลูเลยกูรู้อู้ตามเงี้ยอะไรพี่ประโยคอะไรอย่างสูรุทั้งสิ่งที่ตามมาตัวยาตีด้วยชุดที่ประโยคอะไรสวยลูกมาเช่าชาบอกขันนี่ตีที่เราเล่นไม่เจ้าป่านเนี่ยเสียเลยจบเลยที่เราไม่เจ้าตาเปล่าหนึ่งเงี้ยสวยอ่ะมูเดินลากันหรอเนี่ยไม่ชอบเนี่ยไม่ชอบมูยันนี่ปูไม่ชอบสิจังกูจะนี่ทันลายตัวบ้าทวีแม่กูรู้แต่ก็เลือดพี่นี่รู้พอรู้เจ้าบอกมีจังไหมมันตีเบาตัวที่รู้พี่มีว่าเจ้าเดียวแต่ตัวยาเราไม่ค่อยบูเสียเลยที่ตัวเยสเลยรู้แล้วแล้วตีตัวชายเลยมันเนื้ออเมริกาเองส่วนจอยสิทธิ์ลาไว้รู้สูบีเจ้าที่จังนี่เลยแกหุ่นจะนอนได้ด้วยบีอุปามาไม่จังไหนหรออู้พอรู้ยังตัวมีมามันเอาเช่นเสียวฮอร์รี่กองนอปฏิวูเล่ไปมาสวยด่าที่ปฏิยาเอาแต่ซาตัวสิทธิ์เยอมาสูดานะอาลาวกาลุตะโกจีเนี่ยเปรู้เลยอ่ะเผาๆตรงเอาจอกไปทับยายปฏิเวอุเยลุสุบิเจซุเชียนเสียไปไล่ได้กองรอปฏิโยสุไปทะไล่ได้กาอุโบเมมาอตออแตนอาตัดลายโถเฉยมาวุ่นหลงอุลาไปยောက်ลาจาอโจจองเมียนมุชิยารุถ้ามันเมียนได้กาอุโบเมียแกเสียเลยจอกดอกจอกลงลุทาริทับไปไม่ပြောไปอ่ะสิเนาะดีเกษาเปรู้ซะเกเรอกูจอกมาเปรู้อภิเมียวเนี่ยตุ่ยเนี่ยเลยสร้าฮอริยาอูลาเบอสาอสงตีบาเรอูลาเบอูดาเมบาโรขมยาตะตาตะโลดาณีบาเปียวเสียชีอาเรจนออาเบเสียเลออาลองเปียวๆบาเมแกเสียเลเอเสียเปียวหุบะคันเนอจ้วแกบาโลโซบีตะพัชิสะยีคันเนอถะตวาราจาอูลาเบตวายองไล่ลาแกกะละทันกูซีเนถามีจาเรกาเบเนผิดปองเลอูเยอูโบเมผิดปองเมียราอะตอเบอะจ่าวลอนเนียาเบจ้องเบ้สุเลยจ้องเสียเบ้เสียเลยไอ้ยืนลิงก็อยากเลยกูโอ้บุญยี่พี่บอกได้พามันมาจ้าวไอ้ตัวใหญ่ละเช่นเนี่ยมันที่มันสั่นอัตตะถอดตัวอะไรตัวกูรันด้วยบุญเนี่ยถ้าจะคู่เราจ้าวแล้วเนี่ยใช่ละไอ้ยืนลุยพี่บอกจะนอนจ้าเซนไปยังไงทีรู้สุเองอาสาเปลี่ยนมีเปลี่ยนมาเพียงไม่เสียเลยกูตัวใหญ่สุราแต่ช้าลงมาบุลงก็เลยชาวลาลาว่าโอ้บุญยี่จะมาลูกตั้งมูเนี่ยยาวลายตัวใหญ่ขึ้นไหมไอ้เดียแข็งอมูเทนชาเนี่ยตีซาตีสีลูอุบมีสีเจ้าชาไลลูท่าวเนี่ยมาจูเซนจับไปตะเขยาระ
ไอ้เตี้ยแกไม่จบเลยเตี้ยพี่พี่เอาเลสาชินี่อะไรอ๋อตู่มาเตียจูบีไลโลอเคไม่จีรามยาล่ะทีโลมหอบูเสียเลยลูเยเยสะสะตัดตาเลยอแมแมทีรอจูไม่ยานเลยบีตู่อเปเป้เสียไม่ชิวถ้าเพียงตู่ว่าบาโลไม่จีแน่อ่ะแหละทีเตียละฉันเนี่ยเตียไอ้สวยดูยาบลูลูซ่าบีเลยอูเยปฐมาซงซ่าบีเตียอีละซ่าจีราเตียโลมาลีมะเต็งนอกปิรอตู่ลูตะมุเนี่ยพันมีซวยจัดเดเนี่ยตะเล่อียาชีตองยาနောက်အစိုးရရှိနေအခုတို့တရားစီရင်နဲ့ဆက်ရှင်မင်းဥပုံမြင့်အလဲရောက်နေပြီစ6ပုံကတော့ကျိုးစင်တင်တက်လို့ရှေးထွက်နေတဲ့သူ့လည်းပင်ပေါ်ပြီးမမဲပေါ်ပေါ်လာတာတဲ့ထောင်အရာရှိကြီးပြောတယ်တက်ပြီးတော့ကျိုးစင်ကဖြုတ်ချလိုက်တော့သူ့လည်းပင်ရာငကိုထက်တစားလောက်ရှိပြီးအပေါ်ပိုင်းရှူးနေတဲ့အချောက်ခံရတဲ့သူတွေဟာသူ့ပုံအလောင်းကလည်းပင်ရှိတိုင်းတွေ့ရတယ်တဲ့ပါးစပ်ကလည်းစကားပြောသေးတယ်ငါမသိဘူးနင်တို့ကမတရားဝိုင်းတက်ပြီးရဲ့ငါမသိဘူးအခုနင်တို့ငါ့အကြောင်းပြမယ်ငါနေတဲ့အိမ်ကိုလာခဲ့ကြလို့တုံးလေးကလာပြီးခေါ်တယ်အဲ့လိုအခေါ်ခံရတဲ့သူတွေကလည်းထိတ်လန့်ကြအောင်မီနောက်ဆုံးသူ့အိမ်ကိုမသွားဘဲမနေရဘူးသွားရတယ်သွားပြီးလူတယောက်မှမနေရဲ့သူ့အိမ်ပြည့်ကျက်ရေရောက်တာနဲ့ဘာဖြစ်တယ်မသိဘူးတကူလုံးမီးတွေးတုံးလို့မဲပြီးတေးရတာပဲတဲ့အခုလဲဥပုံမျိုးလာလာချောက်ပြီးတော့သူ့အိမ်ကိုလာရမယ်လို့ခေါ်နေတဲ့သွားရင်လည်းတေးမှာပဲမသွားဘဲနေလဲသူလဲပင်ရှိနေလာလာချောက်တာခင်ရတယ်အကြောက်လုံးမီတိတ်မှာပဲအော်ဟိုတမျိုးပါလားဒါနဲ့သူ့အိမ်ထဲမှာသွားတည်တော့ဘသူတွေတည်တယ်လဲဦးရဲ့ဒီလိုဆရာလေးရဲ့ပထမဆုံးတရေလိုမလေးကိုလာလာချောက်လို့တငယ်မတိတ်ကြောက်ပြီးတွေယူတွေ့ရန်ဖြစ်နေရှာတယ်တနေ့ကောင်မလေးပြောက်သွားတဲ့သူ့အမျိုးတွေဟာဧကန်နာတရေခေါ်ရစီလိုက်သွားပြီးဆိုပြီးသူ့အိမ်ပြည့်ကျူလိုက်ရှာတော့တငယ်မရဲ့အလောင်းတစ်ခုလောမိသွေးတုံးလို့မဲပြီးတင်ညာတွေ့ရတယ်။နောက်သူ့ဖမ်းတဲ့ရဲတွေပြောက်သွားတော့လေအဲ့ဒီအင်ကြီးရဲ့တွေ့လို့တင်ညာလိုက်ကြည့်တော့ပထမမိန်ကလေးတေးတယ်လို့ပဲတေးနေတာကိုတွေ့ကြရတယ်။သူ့အိမ်ကဗမာလဲဦးရဲ့။သူ့အိမ်ကအနည်းစက္ကန့်ချန်အိုကြီးရဲ့မှာရှေးရကြောင်းပြတ်ကြီးတွေလို့အင်မတက်ပြက်စီးနေပြီးတရေ၆တဲဆိုပြီးဘသူမှချန်နဲ့မဝင်ရဘူး။ဘာလို့များဒီလိုတော်ရဲ့မှာအင်ကြီးကြီးလာဆောက်ရလဲ။အင်ကြီးကြီးဆောက်နိုင်တာထောက်ရင်တော့ဆန်းသက်တာအစားရရထင်ရဲ့ဟုတ်တယ်ချမ်းသာပြီခုံရှိရဲ့လူကြီးတယောက်ပေါ့သူ့လူတက်မှုဖြစ်တော့အသက်50ကျော်ပြီသူကလူတစ်မျိုးပဲဆရာလေးရဲ့ဦးလဲသူ့အမှုတော်ကသူ့ဘက်ကနေပြီးရှေ့နေလိုက်ခဲ့ရလို့တာပေါ့အစိုးရဘက်ကသာလိုက်မြင်ဦးလဲတရေဘဝနဲ့လက်စားချိတ်ခံရတဲ့ပါနေမှာဩဦးကသူ့အမှုမှာရှေ့နေလိုက်ပေးရသေးတာ哦တော်တော်စိတ်ဝင်စားစရာကောင်းတဲ့အကြောင်းပဲဟိုဆက်ပြောပါဦးဒီလိုဆရာလေးရဲ့သူကတခြားမဟုတ်ဘူးဆရာဝန်ကြီးဦးပါခတ်တဲ့ငငယ်ကလေးကဂျာမနီပြည်စေအတက်ပညာသွားတင်တယ်အရွယ်လဲရောစေအတက်ပညာနဲ့လောကတက်ပညာဘက်မှာထူးထူးကျွတ်ကျွတ်ပေါက်ရအောင်မြင်လာတယ်မြန်မာပြည်ရောက်တော့အိမ်နောက်ကြပြီစေးစာရီတစ်ခုဖွင့်လို့ဆရာဝန်ဦးပါခဲဆွဲနေမယ်နဲ့အတော်ထင်ရှားတာပဲဦးရွှေတင်းဆိုတဲ့ဆရာဝန်တယောက်ကိုလည်းသူ့လက်အောက်ကတပတ်လက်ထောက်ဆရာဝန်လေးအဖြစ်နဲ့ငှားထားလိုက်တည်ရယ်ပြီးတော့စေးနဲ့ပတ်သက်လို့ကတော့စီးပွားရေးတွင်ကျင်နေတယ်လားရှာသမျှငွေရောစေးဘက်ကအမျိုးမျိုးချဲ့ထွင်နေတာတော်လဲတော်တယ်လူကြီးပဲသူ့မှာတမီးလေးတယောက်နဲ့မိန်းမရှိရလဲအင်မတန်ခရူးဆိုင်တယ်ဒါပေမဲ့သူစေးတိုင်းအလုပ်ကိုခရူးတစ်ဆိုင်စိတ်ဝင်စားမရင်တမီးနဲ့မရအောင်လုံးလုံးတတိမရတော့အဲ့လိုနဲ့နေလိုက်တာသူဇနီးတဲ့ဆရာဝန်ကတော်ကြီးအနှိမ့်ဆရောက်သွားတော့ဆရာဝန်ဦးပါခန့်ဟာအသက်လဲကြီးလို့စီးပွားရေးတိတ်ခရူးမဆိုင်တော့စေးတိုက်ကိုသူ့တမီးလေးမေနွဲ့ရည်နဲ့သူ့လူယုံလက်ယုံကြီးတစုဖြစ်တဲ့လက်ထောက်ဆရာဝန်ဦးရွှေတင်းဆွေလူယူပဲလွှဲထားပြီးသူကတော့လူရည်နဲ့အလံဝဲရဲ့အနည်းစက္ကန့်ချမ်းတဲ့အိမ်မှာလာနေတာပဲအဲ့ဒီအိမ်ကြီးမှာတော့သူ့အတွက်ဦးတာခေါင်းဆိုတဲ့လူယုံအစေကအဖိုးကြီးတယောက်ပဲခေါ်ထားတယ်စေးဆိုင်မှာသူ့ကိုစားထားခဲ့တဲ့ဆရာဝန်ဦးရွှေတင်းတော့ပြင်တလားတစ်ခေါက်လောက်တော့သူ့ချမ်းရဲသွားရောက်ပြီးသူ့လိုတဲ့ပစ္စည်းလေးတွေအစားအသောက်တွေပို့လို့ရှိတဲ့အိမ်နောက်ဦးရွှေတင်းရဲ့အကြောင်းတွေဥပါခတ်ခက်ခဲနေတဲ့လောကထက်ပညာတကူစမ်းတတ်နေတဲ့အကြောင်းတွေကိုအစာအဆုံးဖြစ်ပြလေရဲ့အဲ့တော့ကလေဆရာဝန်ဥပါခတ်လူသက်မှုဖြစ်တယ်ဆိုရကြောင်းဘယ်ပုံပဲနည်းဖြစ်တယ်ဆိုရကြောင်းတတင်းစာထဲမှာဟိုးဟိုးကြောင်ပါတာပေါ့အဲ့ဒီအချိန်တော့ကျွန်တော်နဲ့ဆရာကြီးကခန်တီးနဲ့ဆက်မှာအတော်ကြာသွားနေရတာဒါကြောင့်တတင်းစာတွေပိုင်းနဲ့အတော်အဆက်ပြတ်နေတာအင်းဟုတ်ပြီလိမ့်မယ်အဲ့လိုတတင်းစာတွေမှာဟိုးလေးတဲ့ကြောကြောဖြစ်နေရောလေလူတွေကအမျိုးမျိုးပြောကြတာပေါ့လေဥပါခတ်ရဲ့ဖြစ်ပုံကလည်းအတော်အသေးနာစရာကောင်းပါတယ်အိုကြီးအိုမလူတက်မှုနဲ့အချုံအောင်ခံရတယ်။ဦးလက်တက်နိုင်တဲ့လောက်တော့တက်တာအရောင်စူးစမ်းပြီးရှောက်လဲတာပါပဲ။ဒ
จำไว้แม่เอ็มว่าเอ็มเดินเทียนชานี่ลูกพ่อเขยเนี่ยอู้มามีแต่เราการออู้ป้าขจีตุ๊ดไปอู้ช่วยเดียวตุ๊ดตุ๊ดตุ๊ดเนี่ยตะคุกอายุจะจริงมาจ้าเปลี่ยวส่วนเนี่ยตุยอะไรน้าเท่าเนี่ยอู้ช่วยเดียนยันนายาเลยเส้นวิชาทัดแต่ละตัวพี่ดาวตุ้มยาเลยไอริอัชยาสาวอู้ช่วยเดียนยันนาตุ๊ดเสียอู้ป้าขจูไม่เสียงจะช้าสะชัยนายเราก็ปูเป็นตัวกันเนี่ยนุ่นๆเนี่ยพี่เนี่ยยันนามีมาหกตัวเว้ยคู่หลุดจูไม่เอเป้แข่งเราเว้ยใจน่าวันตาตัวเดียวที่ไรมีเลยทีโลเทมิยาปูโมท้าแข่งเป็นเนี่ยจังตะคุอะไรอู้ช่วยเดียร์อู้ป้าขจูอายุกันจะเป็นเมื่อสิสกาวนอกจากสั่งลูกเรามาเปล่าเราแต่ในด้วยจีเปียโนเลยอู้ช่วยเดียร์อู้ป้าขยันสกาวส่วนตีสูตีชินสูชินเลยท่านเนี่ยน้องสาวน้องอู้ป้าขยันท่านเนี่ยมาจูเซนเดมิอัตตะขยันชาราบาเว้ยอู้เลยอันมุกิสาปีสีตัวเดียร์ตัวเนี่ยสั่งตัวด้วยจงเปียตัวเราเว้ยหลงแก่เลี้ยงลาลกามาอู้ป้าขยันอายุเลยวิทยาพี่เนี่ยลูกใจอะไรแต่ยังพี่เดียร์สุราเขาเสียชีพไปป้าพี่ลูกเลยสุราทีลุยยาล้อกระเทบยันยาวไล่สายลุยบีบีอายุเตยบีตีการนี้มาเจมาเชยท้อตาทัดตีชาโรอายุเลยวิทยาไม่พี่เป๋เพนีร้องมาเลยชื่อเชื่อว่าอายุเตยมีอาศัยพี่จ่ายสวาเลยทำยูนีมาเวเสียเลยทุนามาเราอุลาบียาสลับบีตุติยาเอพี่พี่ดูพี่พี่นี่ร้องเลยทีนี้เนี่ยมาเดินสบายตัวเลยมอสยามมาเดินไปทำมาบ้างนะทำวิจารณ์ปริตาอารมณ์จิตสุดมาเลยปริตาที่อารมณ์ไม่กล้าเชื่อญาติเลยพี่บาสิเชื่อ